እትረይም ወቅሮም ነገኩም ተለፍዝዮን ኤርትርያ ታበለኩም ሓይሳም ወሓይሳት መጻበላትና። ኣሰላሙ ዓለይኩም። ዮም ምሴት መናሰበት መድብኢ መትአሳስ እስትምብረት ክድመት ወጠን፣ መትአሳስ ሳዋ ወክድመት ወጠን ለከስስ ዮቤል ፍዲ በርናምጅ ሙባሽር ምን ሳዋ ሰበት ሀላ አክባር እንዳቀደምና ንቀርግልኩም ሀሌና። ከአክባር ለቀርግልኩም መሐመድ ጅመ መሐመድ አመራ አና። ካሰልፍ ለዕባይ ርእሱ። ቃይድ ቃይድ ጀው እግል ምሽተረከት ዮቤል ፍዲ ሰሚናር ሀባ። ጌምያ ርኢስ እግል ኤሪትሪን ስካን ኖርወይ ዲብ ሓድር ጤል ወጠን ሸረፋ የቀደማ። ውዛረት ረዘቅ ባሕር ፈህም ወአህምየት ሙነት ዓሰ ዲብ ብሩር እግል ልዕቤ ስታዝ አፍገረት። መትዓደይ ምጅልስ ዐስከሪ ሱዳን ወሕልፍ ቅዋት መዓረደት ዲብ አዋጅ ደስቱር ዋፈቀው። አሜሪካ ዲብ ክልኤ ውላየት እበ ጀረ ህጁም 29 ነፈር ቀተለው ወዝያድ አርበዕተ ሐክረው። አንፋር በሐር ኢራን ኢቃኑናይ አጋዕዞት ፒትሮል ከድም ለጸንሐት ባክረት አስረው። ቃይድ ቅዋት ጀው ኤሪትሪያ ሜጀር ጀነራል ተክላይ ሀብተስላሴ እግል ምሽተረከት ዮቤል ፍዲ አስሶ ሳዋ ወእስትምቡረት ክድመት ወጠን ዲብ ዶር ወተጃርብ ክድመት ወጠን ለረከዘ ሰሚናር ሀባ። እተ ዲብ ዮም 3 ኦጎስት ለገብአ ሰሚናር ሜጀር ጀነራል ተክላይ ዲብ መደት ንዳል ለትረባ ሰዋልፍ ሐቆ ሕርየትመ አተላላዩ ዲብ በርናምጅ ብናእ ወጠን ደማን እግል ለህሌ እግሉ ላዝም ዲእንቱ ሰበት ረከባ። ሕኩመት ኤሪትሪያ ሰነት 1994 ክድመት ወጠን ክምሰል አወጀት ዲብ እለ አትፋቀድ ለበርናምጅ እባ ገብአ እግሉ መታብዐት ወፊራሮ ዲብ ለባጽሕ ለሀላ ደረጀት ተጠውር ክምሰል ባጽሐ ሸርሐ። መትአንባት በርናምጅ ክድመት ወጠን ፈደል ሕሽመት እንሳንየት ወህውየት ኤሪትሪን ምን አትናስአ መባደረት ለትወቀላ ክምሰልቱ ለሸርሐ ሜጀር ጀነራል ተክላይ፣ ክምሰል ወጠን ወሸዐብ ስያዳትና ሀለዮትና ወምህመት አካናትና እግል ነአድምን ለወዴናሁ ንዳል ወለሰጀለ ዐውቴታት ፍገሪት ክድመት ወጠን ክምሰልቱ መሐብራ። ፈደል ሕሽመት ኤሪትሪያ እብ መሰባል ወፈራሰት ለአስተሽሀደው ሹሀዳ ዮም ልግበኦ ፈጅር ዕላማትናቶም ለቤላ ጀነራል ተክላይ ሀብተስላሴ ዲብ ደንጎባ፣ ምጅተመዕ ኤሪትሪያ እግል ሰርገል ናይ እሊ በርናምጅ ለአርእዩ ዶር ሐመዳ። እሊ ክእኒ ዲሀላ መሻረከት አዋልድ አንሳት ኤሪትሪያ ዲብ በርናምጅ ወጠን እበ ከስስ ሰሚናር ለህበት ወዚረት ሲያሐት አሰይዳ አስካሉ መንቀይሮስ፣ ምን አወላይ አስክ 32ይት ደውረት ናይ ለሻረከ አዋልድ አንሳት፣ ዕልብና 127 አልፍ ክምሰልቱ እለ ህዬ 21 ምእታይት ምን ዓም ብዝሒ ምሽተረከት ክምሰል ጸብጥ ሐበረት። ቃይድ አካዳምየት ዐስከርየት ሌተናል ኮሎኔል ዳዊት ምሕረተአብ ሳዋ መርከዝ ምህሮ ወወቀት እት ሐንቴላ ልብል አርእስ ሰሚናር ክምሰል ሀባ ወካይል ኤሬና ሐበረው። ጌምያ ርኢስ አሰይድ የማነ ገብረአብ ዲብ ዮም 3 ኦጎስት እግል ኤሪትሪን ስካን ኖርወይ ዲብ ሓድር ቴለል ወጠን ወተጠውራት መንጠቀትና እቱ ለረከዘ ሸርሕ ፋይሕ ቀደመ። ለተባያም ህሌነ መርሐለት ሐዳስ ስሙ ሸዐብ፣ ሕኩመት ወዴሽ ኤሪትሪያ እብ ድግማን ለትረአ ድዩ ክምሰልቱ ዲብ ሸርሕ አሰይድ የማነ፣ እግሉ ጻብጣም ህሌነ በራምጅ ብናእ ንየት ሸዐብ ለአተምም ወጠን ጥውር አማነት ዛይደት ዲብ ሸዐብና እብ በቃዐት ወናይ ከርስ አርዛቅና ክምሰልቱመ ወድሐ። ሰይድ የማነ እንዳ አትለ፣ እብ ዕልም ለትበና ምጅተመዕ አሳስ ዐቦት ሰበት ቱ፣ አውለውየት በራምጅ ዐማር ኤሪትሪያ ጠወሮት መቅደረት በሸር ክምሰልሁመ ለሀለ አርዛቅ ዋጅብ ነዘሞት ክምሰልቱ ዲብ ሸሬሕ፣ እት ካርጅ ለነብሮ መዋጥኒን እብ ምህነቶም ተረቶም እግል ለአግዱ ትፋና። እምበለ ሰይድ የማነ ዲብ መጃላት ብንየት ተሕትየት፣ ከደማት እጅትማዕየት፣ ስያሰት ወዲፕሎማስየት ዶር ናይላ ዲብ ካርጅ ለነብሮ ኤሪትሪን ወአዳቅቦት መቅደረት በሸር ዲብ መራክዝ ዲፕሎማስየት ወብዕድ እተ ልብል አርእስ ለትቀደመ አስእለት እቱ በሊስ ሀባ። እተ ሰሚናር መስኡል ሽኡን ሸዐብ ወጃልየት ዲብ ድወል እስካንዲኔቭያ አሰይድ ሲራክ ባህልቢ ናይ ከርስ መትነዛም ወመራክዝ ዲፕሎማስየት ዲብ ድወል እስካንዲኔቭያ እበ ከስስ ሐብረ ቀደመ። ልክኒ ዲሀላ ዲብ ኖርወይ ለልትረከቦ አንፋር ለትፈናተ ደውራት ክድመት ወጠን እብ ለትፈናተ ጽበጥ ፈን ለተለዐል እብ 25 ሰነት መትአሳስ ሳዋ ወእስትምቡሮት ክድመት ወጠን ክምሰል ዐየደው ምን አካን ለበጽሐተነ ሐብሬ ተፍህም። ውዛረት ረዘቅ በሐር ፈህም ወአህምየት ሙነት ዓሳ ዲብ ብሩር እግል ልዕቤ እበ አፍገረቱ ስታት እዳረት አርዛቅ ዓሳ ዲብ አቃሊም ዐንሰበ መሕበር ተዓውን እነት ከሰተ ወራታቶም ሰርጉሎ ክምሰል ሀለው ተሐበረ። እብ አሳስለ እግል ፈዓልየት ለትኤተነ ስታት ዲብ ከዛናት ሙሸብ ዔለ በርዕድ እብ መዓመት 28 አንፋር ለቡ መሕበር ተዓውን እንደ ተአሰሰ፣ ዲብ አከዶት ደማነት ነብራ ወለሳዌት ሙነት እግል ዓይለት እግል ትዳሌ እተ እግል ልዕቤ እተ ክምስሌመ እዳረት አርዛቅ ጠቢዐት ራትዐት እግል ትስበቅ ክምሰልቱ መመቅርሓይ መሽሩዕ አሰይድ መሐሙድ እድሪስ ሸርሐ። ለብጉስ ሀለ መሽሩዕ ዲብ ብሩር ረይም ዲብ ባካት ከዛናት ለሀለ ዓይላት፣ ሸባብ፣ አንሳት ወእብ አንሳት ለልትረዓየ ዓይላት እቶም ለረከዘ ዲብ ገብእ፣ መሕበር እንደ ተአሰሰ ዲብ አትአማር ከዛናት ወዓሳሳት ክምሰል ሀላ ዲብ በመጽእ ወክድ ቅሩቤት አሂል እንደ ትነዘመ አላት እግል ትሄብ ክምሰልቱ ተአመረ። እት አቅሊም ዐንሰበ መስኡል ፈርዕ ርዝቅ በሐር አሰይድ መሓሪ ሀብተገርጊሽ እብ ሰበት እሊ ዲብ ለሀበዩ ሸሬሕ፣ ምንላ ዲብ አቅሊም ዐንሰበ ለልትረከበ 18 ከዛን ዲብ 12 ምነን ዓሳታት ለልትፋሬ እቡ ነሻጣት ልትጋየስ ክምሰለ እንደ ሸርሐ፣ እትለ ብዕዳት ታርፋት ለሀለያ እግል ልትጋየስ ክምሰል ተሐበረ። አንፋር መሕበር እብ እንክሮም፣ ሕኩመት ርሖም እግል ለቅደሮት ወድዮ ለህሌት ነሻጣት እንደ ሐመደው፣ እብ ሰበት መናፍዕ ዓሰ ለቦም ተእምር እንደ አፊሐው፣ ምስል ኩሎም ሰብ ሽርከት እብ ሕበር እግል ልሽቀው ክምሰል ተማከደው። ለምን ሰነት 2017 እስክ ሰነት 2023 ለገይስ አፍካር፣ እብ ደረጀት ወጠን 17,500 ጼዋ ማትናፍዓት እግል ልግበኦ በራምጅ ክምሰል ሀላ እት ለወክድ ሎሂ ሽርሕ ዐላ። ሓይሳም ወሓይሳት መጣበላትና ለእግሉ ትታበል ዐልኩም አክባር ዐቱ ሐቆ ለሐጫር መትዓደይ አክባር ካርጅ መታብዐትኩም እንሴ። መትዓደይ ምጅልስ ዐስከሪ ሱዳን ወሕልፍ ቅዋት መዓረደት ዲብ ቅድየት አዋጅ ደስቱር ክምሰል አተፈቀው ትሸርሐ። ለዲብ ዮም 3 ኦጎስት ዲብ መዲነት ከርቱም ለትበጽሐት እትፋቅየት አተላላይ ናይላ ዲብ በሐልፈ ወሬሕ ዩልዮ ዲብ ቅድየት አትመቃርሖ ሰልጠት ለትበጽሐት እትፋቅየት ክምሰል ታመ ተሐበረ። እለ እትፋቅየት ሐዳስ ዲብ መጽእ ዮም 17 ኦጎስት እግል ትትፈረም ክምሰል ቀድር ለሐበረው ዔማታት፣ 18 ኦጎስት አሰሶት ምጅልስ ስያዲ እግል ልትሐበር ክምሰልቱ መሲት ክምሰል ሀለ ተሀደገ። እምበል ዲብ ዮም 20 ኦጎስት ሐዲስ ርኢስ ውዘራእ፣ 28 ኦጎስት ምጅልስ እግል ልረሽሕ ሰኤት ክምሰል ገብእ ምስል ለእትፋቅ ዕላቀት ለቦም ጀሃት ሕቡራም ህለው። እብ ተውሳክ ሐዲስ ምጅልስ ወምጅልስ ስያዲ ዲብ ሄለል ሰብተምበር እግል ለመሐብሮ ክምሰል ቀድሮመ ዔማታት ሸርሐየ። እት አሜሪካ ዲብ ቀርስ 24 ሰዓት ዲብ ክልኤ ውላየት እበ ጀረ ህጁም አስለሐ ከፊፍ ምን ለውሕድ 29 ነፈር ክምሰል ቀትለው ወዝያድ 40 ክምሰል ተሓከረው ዔማታት አክባር ሸርሐየ። እብ አሳስ እሊ፣ ዲብ ዮም 3 ኦጎስት ዲብ ውላየት ቴክሳስ እበ ጀረ ህጁም መዋጥኒን ሜክሲኮ ለልትረከቦ ዲቦም ምን ለውሕድ 20 ነፈር ቀትለው። እት መዲነት ኤል ፓሶ እታ ለልትረከብ ዐዳገ ለጀረ ህጁም ዝያድ እዴ ላግአት እቶም ለልትረከቦ ዲቦም 26 ሕኩራም ሰበት ህለው፣ ዕልብ ማይቲን እግል ልወስክ ክምሰል ቀድር ሰብ መዝ ሕክምና ናይለ መዲነት ለሐብሮ። ልክን እዲ ሀላ፣ ዮም 4 ኦጎስት ዲብ መዲነት ዳይቶን ናይ ውላየት ኦሃዮ እት በራ በጀረ ሕድ ለሸብህ ህጁም ምን ለውሕድ 90 ነፈር ልትቀተሉ ዲብ ህለው፣ 16 ብዕዳም ተሓከረው። መበገስ ናይለ ህጁማት አስክ እለ ምንመ ኢተአመረ፣ ስደ ለሐልፈት እቢ ወከራህየት ለአትበገሰቱ እግል ልግባእ ክምሰል ቀድር ወግም ህለ። እግለ ህጁማት ለሰቀ ርኢስ ዶናልድ ትራምፕ፣ ዲብ ረአስ ለህጁም ለጀረ ዲቦም አንፋር ዐፎ ክምሰል ኢወዴመ እት እሙር ህለ። አንፋር ዐቅቢት በሐር ኤራን ዲብ ከሊጅ ዐረብ ዲብ ወራታት በራ ምን ቃኑን ላተ አግዐዞት ፒትሮል ከድም ክምሰል ጸንሐት ለሸርሐው ናይ ትጃረት ባክረት ዲብ እለን ሰለስ አምዔላት ክምሰል ከርዐዋ ተመረው። አስክ እለ ናይ ምን ክምሰል ተልኢት ደሌት ባክረት 700,000 ሊትር ፔትሮል ጽዕነት ክምሰል ዐለት ለሸርሐው ለዐቅቢት በሐር ጅንስየቶም ለኢሸርሐዎም ሰብዕ ሸቃላይ ክምሰል ጸብጠውመ እት እሙራም ህለው። ኢራን ዲብ ድዋራት ፒትሮል ለጸዕነት ባክረት እግል ትቅራዕ ምስል ናይ ለሐልፈ ወርሕ ዩልዮ እንደ ሓበርከ እግል ካልአይት ኢነተ ክምሰል ትልትሀደግ። እሊ ሐዲስ ዲብ ከሊጅ ዐረብ ክሉቅ ለሀላ ነዓር ዝያድ እግል ልመክሪህ ክምሰል ቀድርመ መተቅብለት ናይለ ድዋር ለሐብሮ። ሓይሳም ወሓይሳት መጣበላትና እግል ዮም ምሴት ዱሉይ ለዐለ አክባር ዲለ ተመ። ሰላመት ንትርኤ።